ອົບເປັດ ລາບເປັດ ປີ້ງເປັດ ພີ່ນ້ອງ. ເຮົາຊິເຮັດປະມານສອງສາມເມນູກິນ ພີ່ນ້ອງ ແຊບໆນຳກັນໂດຍມື້ນີ້. ຄົວແລ້ວເນາະ ໂຫ ໃນຊາມພຸ້ນ ພີ່ນ້ອງ. ເຮົາກະມາແຊບໆນຳກັນ ພີ່ນ້ອງ ແຊບໆນຳກັນ ນີ້ ພີ່ນ້ອງ. ເພາະວ່າແອັດເພິ່ນເນາະ ຄືເຮົາປີ້ງເນາະ ນີ້ ເອົາເຕີ ຕັດພາບມາຕົວນີ້ ກ້ຽງແຊະ ພີ່ນ້ອງ ໄດ້ແປ້ງເນາະ ເຫຼືອງແອມແຕ້ມເລີຍ ພີ່ນ້ອງ. ເຮົາມາດົນກ່ອນບັດນີ້. ເອົາເນາະ ພີ່ນ້ອງເນາະ ນີ້ໜ້າຕາເຮົາກະຊິປະມານນີ້ ນີ້ເນາະ ໜ້າຕາກະຊິປະມານນີ້ ພີ່ນ້ອງເນາະ. ຕອນນີ້ນີ້ເຮົາກະຊິມາຄົວ ພີ່ນ້ອງ ນີ້ ເປັດທີ່ເຮົາລຸ້ນນຳກັນວ່າຊິກ້າມຫຼືບໍ່. ນີ້ ໜ້າຕາກໍຊິໄດ້ປະມານນີ້. ເອົາເນາະ ຕອນນີ້ຜູ້ບ່າວແອັດເຮົາກະອັນນີ້ເນາະ ພີ່ນ້ອງເນາະ. ເອີ ສະບາຍດີເນາະ ພີ່ນ້ອງເນາະ. ມື້ນີ້ມາພົບກັບຊ່ອງບານາແຊນແນວຄືເກົ່າ ພີ່ນ້ອງ. ຄລິບນີ້ຊິພາພີ່ນ້ອງມາເຮັດນີ້ເລີຍເນາະ ເປັດ ພີ່ນ້ອງ ເມນູອົບເປັດ ລາບເປັດ ປີ້ງເປັດ ພີ່ນ້ອງ. ເຮົາຊິເຮັດປະມານສອງສາມເມນູກິນ ພີ່ນ້ອງ ແຊບໆນຳກັນໂດຍມື້ນີ້. ຊ່ວງນີ້ເຮົາກໍບໍ່ຄ່ອຍໄດ້ລົງຄລິບປານໃດເນາະ ພີ່ນ້ອງເນາະ. ເບິ່ງສົງການເຮົາກໍບໍ່ໄດ້ລົງໃຫ້ພີ່ນ້ອງໄດ້ເບິ່ງ ເພາະວ່າຕູດ ພີ່ນ້ອງເນາະ ເຮົາເລາະຕູດຫຼາຍເດ້ ບໍ່ໄດ້ພາພີ່ນ້ອງໄປເບິ່ງເຮົາສົງນ້ຳພະ. ທັງໝູ່ຄູ່ກໍມາແຕ່ເຮັດງານຢູ່ບ່ອນອື່ນກໍຫຼາຍເນາະ ພີ່ນ້ອງເນາະ. ມາແຕ່ທາງຝັ່ງໄທແດ່ ມາຈາກພຸ້ນແຫຼະ ຕ່າງແດນທີ່ອອກຈາກບ້ານໄປກໍມາຫຼາຍ ກໍເລີຍບໍ່ມີເວລາຖ່າຍໃຫ້ພີ່ນ້ອງໄດ້ເບິ່ງ. ແຕ່ມື້ນີ້ເຮົາມີເວລາກໍເລີຍພາພີ່ນ້ອງມາເຮັດເມນູລາບເປັດເນາະ ພີ່ນ້ອງ ມື້ນີ້ ຫຼືວ່າເລືອດແປງເປັດ ພີ່ນ້ອງ. ແຊບໆນຳກັນໂດຍເນາະ. ເປັນຈັ່ງໃດກໍຢ່າລືມເນາະ ຝາກກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ຊ່ອງບານາແຊນແນວເດີ ພີ່ນ້ອງ ພໍໄດ້ມີກຳລັງໃຈໃນການເຮັດຄລິບຕໍ່ໄປເນາະ. ຫຼັງຈາກຄລິບນີ້ລົງໄປເນາະ ເຮົາກໍຊິມີຄລິບອື່ນເນາະ ຕາມຫຼັງມາເລື້ອຍໆ ພີ່ນ້ອງ. ເບິ່ງແລ້ວມັນເຮົາຄາເນາະ ກໍເລີຍບໍ່ໄດ້ຖ່າຍໃຫ້ພີ່ນ້ອງໄດ້ເບິ່ງ. ແຕ່ຊ່ວງນີ້ຊິພາພີ່ນ້ອງໄປຫາເກັບເຫັດບໍ່ ຫາຜັກໄປຊັ້ນ ພີ່ນ້ອງ ຫາເກັບຜັກຢູ່ປ່າ ຫາລູກໄມ້ໄປຊັ້ນເນາະ. ເຮົາກໍຊິມີຄລິບລົງຫຼາຍ ເພາະວ່າຊ່ວງນີ້ວ່າງ ພີ່ນ້ອງ ບໍ່ໄດ້ເຮັດຫຍັງເນາະ. ແຕ່ຕອນນີ້ເຮົາຊິມາເຮັດໃຫ້ພີ່ນ້ອງໄດ້ເບິ່ງກ່ອນເນາະ. ເຮົາຊິມາລົນກ່ອນ ພີ່ນ້ອງເອີຍ ມາພີ່ເນາະ ລົນເອົາຂົນນ້ອຍໆເລັກໆມັນອອກ ແລ້ວໃຫ້ມັນເຫຼືອງ ພີ່ນ້ອງ. ເອີ ພີ່ນ້ອງ ເຮົາກໍຊິລົນກ່ອນເນາະ ເຫຼືອງແອມແຕ້ມເລີຍ ພີ່ນ້ອງ. ເຮົາມາລົນກ່ອນບັດນີ້. ນີ້ມັນກໍລຳເລີຍເນາະ ບັດນີ້ເນາະ ລົນ ແຊບໆນຳກັນເດີ ພີ່ນ້ອງ. ຄລິບໜ້າຄັນຝົນຕົກແຮງໆ ເຮົາຊິພາພີ່ນ້ອງໄປຫາອຶ່ງ ໄຕ່ອຶ່ງ ຊົ່ວອຶ່ງໄປຊັ້ນ ຫາເຫັດ. ຊ່ວງນີ້ກໍເຫັດອອກ ພີ່ນ້ອງ ແຕ່ມັນຢູ່ໃກ້ບ້ານເຮົາເດ້ ບໍ່ໄດ້ພາພີ່ນ້ອງໄປຫາ ຊື້ເຂົາກໍແພງ ພີ່ນ້ອງເອີຍ ສີ່ຫ້າດອກ 200-300 ໂອ້ ບໍ່ໄດ້ເລື່ອງ ແພງຫຼາຍ. ດຽວເຫັດເຜາະເຫັດປວກອອກໄປຊັ້ນ ເຫັດເຜິ້ງ ດຽວຊິພາພີ່ນ້ອງໄປ. ນີ້ຜູ້ບ່າວອະນຸສິດເນາະ ນີ້ພີ່ນ້ອງ ຜູ້ບ່າວອະນຸສິດເນາະ ອະນຸສິດໄດ້ມາພີ່ນ້ອງ ຢອກໆ ບຸ້ມດີດ ດີດ ດີດ ມີກົນເນາະ. ຊິລົນໄປເລື້ອຍໆ ພີ່ນ້ອງເອີຍ ແຊບໆນຳກັນມື້ນີ້. ຄລິບໜ້າຊິພາໄປເຮັດເລາະຕະຫຼາດບັດນີ້ພີ່ນ້ອງ ມື້ອື່ນຕະຫຼາດເນາະ. ຫາກຕະຫຼາດບ້ານເຮົາມັນກະແຕ່ 4 ໂມງພຸ້ນ ເຮົາຖ່າຍມັນກະຊິມືດພີ່ນ້ອງເອີຍ. ຖ້າມີໂອກາດຊິໄປຖ່າຍຕະຫຼາດ ວັນຕະຫຼາດເນາະ ໃຫ້ພີ່ນ້ອງໄດ້ເບິ່ງ ແລ້ວກະເຮັດຊົ່ວອຶ່ງກິນແຊບໆ ພີ່ນ້ອງເອີຍ. ຊ່ວງນີ້ຝົນກະເລີ່ມຕົກແລ້ວ ແມງກະໂນນກະອອກຫຼາຍຢູ່ບ້ານເຮົາ. ຫຼັງສົງການນີ້ບໍ່ອຶດແຕ່ແນວເຮັດພີ່ນ້ອງເອີຍ. ໄປພີ່ນ້ອງ ເຮົາຊິລົນຂົນກ່ອນເນາະ ແລ້ວເຮົາຊິມາຂົ້ວບັດນີ້ພີ່ນ້ອງ. ໄປ ລໍຊົມນຳກັນ. ເອົາເນາະ ຕອນນີ້ຜູ້ບ່າວແອັດເຮົາກະອັນນີ້ເນາະພີ່ນ້ອງເນາະ ນີ້ ຊອຍຜັກບົ່ວຫົວຫອມພີ່ນ້ອງເນາະ ໃນຕະຂ່າ ໃນຕະໄຄ ໃບມະກູດ ຫອມແດງ ທັງກະທຽມ ທັງນ້ຳປາ ພິກສີພາ ເກືອປົ່ນ ຕົ້ນຫອມ ຜັກຊີ ວ່າຊັ້ນນະ. ນີ້ ຕະໄຄ ຕະໄຄພີ່ນ້ອງ ດັບຄາວເນາະ. ເຮີ້ຍ ຜູ້ບ່າວມາແຕ່ນະຄອນຫຼວງວ່າຊັ້ນພີ່ນ້ອງ. ດຽວເຮົາຊິໄປຂົ້ວກ່ອນເນາະພີ່ນ້ອງເນາະ ຂົ້ວເປັດກ່ອນ. ເອົາເນາະພີ່ນ້ອງເນາະ ຕອນນີ້ນີ້ເຮົາກໍຊິມາຂົ້ວພີ່ນ້ອງ. ນີ້ ເປັດທີ່ເຮົາລົນຂົນໄວ້ເນາະ ສວຍງາມພີ່ນ້ອງເອີຍ. ດຽວເຮົາຊິພາພີ່ນ້ອງມາຂົ້ວແລ້ວບັດນີ້ ມາເຮັດໃຫ້ພີ່ນ້ອງໄດ້ເບິ່ງແຊບໆນຳກັນພີ່ນ້ອງເອີຍ ແຊບໆເນາະ. ເອີ ພີ່ນ້ອງ ຍ້າຍທັບໃໝ່. ພີ່ນ້ອງ ເຮົາຊິຂົ້ວໄປກ່ອນເນາະ. ດຽວເຮົາຊິໃຫ້ພີ່ນ້ອງໄດ້ເບິ່ງຫຼາຍບໍ່ໄດ້ເນາະ ດຽວຄລິບຊິຕິດເລື່ອງອີກພີ່ນ້ອງເອີຍ. ໄປ ດຽວຊິພາພີ່ນ້ອງໄປເບິ່ງຕອນເຮົາຊອຍ ແລ້ວເຮົາເຮັດເລີຍເນາະ. ຕອນນີ້ເຮົາຊິຄົວໄປເລື້ອຍໆກ່ອນພີ່ນ້ອງ ເພື່ອໃຫ້ພີ່ນ້ອງໄດ້ເບິ່ງແບບບໍ່ຍາວປານໃດເນາະພີ່ນ້ອງເນາະ. ໄປ ເອົາເນາະພີ່ນ້ອງເນາະ ຕອນນີ້ຫຼັງຈາກທີ່ເຮົາຄົວແລ້ວເນາະ ໂຫ ໃນຊາມພຸ້ນພີ່ນ້ອງ ເຮົາກະມາທຳການຊອຍພີ່ນ້ອງ ເພາະວ່າເຮົາຊິເຮັດເລືອດກ້າມ ເລືອດແປງວ່າຊັ້ນ. ສູດເຮົາກະນ້ຳປາ ນ້ຳປາສາມ ນ້ຳເປົ່າ ນ້ຳຊື່ໆນີ້ຖືວ່າຫ້າພີ່ນ້ອງ ເພາະວ່າເປັດປະມານໂລປາຍມັ້ງ ປະມານນັ້ນພີ່ນ້ອງ. ສຸດແຊບນຳກັນພີ່ນ້ອງ ຜູ້ບ່າວແອັດເພິ່ນເນາະ. ອັນນັ້ນເຮົາກໍປີ້ງພີ່ນ້ອງ ນີ້ ນີ້ຄືເຮົາປີ້ງເນາະ ນີ້ ເອົາເຕີ ຈົນດຳພີ່ນ້ອງເອີຍ. ຊ່ວງນີ້ອາກາດກໍຮ້ອນເດ້ພີ່ນ້ອງເອີຍ. ໃນຄລິບໜ້າຊິພາພີ່ນ້ອງໄປເບິ່ງເຮົາເກັບເຫັດ ສຸກແລ້ວນະ ແມ່ນບໍ່? ສຸກບໍ່? ຍັງໜ້ອຍໜຶ່ງເນາະ ເພິ່ນວ່າພີ່ນ້ອງ. ໂອ້ ປີ້ງຈົນດຳຕື້ໆເລີຍເນາະ. ໄປພີ່ນ້ອງ ເຮົາດູເຮົາຊົມນຳກັນໄປເລື້ອຍໆ ພີ່ນ້ອງເອີຍ. ບັນຍາກາດຍາມແລງເນາະ ພີ່ນ້ອງເນາະ. ຕອນນີ້ວ່າເຕີເຮົາກໍທຳການຄົນພີ່ນ້ອງເນາະ ຫຼັງຈາກເຮົາຊອຍແລ້ວພີ່ນ້ອງ. ນີ້ ໜ້າຕາກໍຊິໄດ້ປະມານນີ້. ໂອ້ ແຊບໆນຳກັນເນາະພີ່ນ້ອງເອີຍ. ແຊບໆເນາະ ບັນຍາກາດພີ່ນ້ອງ ທົ່ງໄຮ່ທົ່ງນາບ້ານເຮົາ ຕານັກເຫັດເຕົ່າເນາະ. ໂອ້ ເຕົ່າໆ ພີ່ນ້ອງ ບັນຍາກາດດີ. ເອົາເນາະພີ່ນ້ອງເນາະ ຕອນນີ້ກໍຢາກມືດໆຈັກໜ້ອຍເນາະ. ຕອນນີ້ນ້ຳເຮົາກໍປະສົມເດືອດແລ້ວພີ່ນ້ອງ. ນີ້ ເຮົາກໍເທລົງເລີຍ ເຮົາຊອຍແລ້ວເຮົາກໍເອົາມາຢາຍພີ່ນ້ອງ. ມາລຸ້ນນຳກັນວ່າມັນຊິກ້າມບໍ່ຫຼືບໍ່ເນາະ. ກ້າມຖືວ່າເປັນແບບບຸ້ນໂລດ. ນີ້ ຊຽນເຕີ ຊຽນເຕີ. ຢາກມືດໆແດ່ເດີພີ່ນ້ອງຈັກໜ່ອຍ ເພາະວ່າເຮັດແຕ່ເວັນພຸ້ນ ຊາມແລ້ວເນາະ ມັນກະຄ່ຳພີ່ນ້ອງເອີຍ. ລຸ້ນນຳກັນວ່າຊິກ້າມຫຼືບໍ່. ໂອ້ ເຮຜັກເນາະ ແຊບໆນຳກັນພີ່ນ້ອງເອີຍ. ຄ່ຳແລ້ວ ມືດໆແດ່ກະຂໍໂທດຂໍອະໄພນຳເນາະ. ເອົາເນາະພີ່ນ້ອງເນາະ ນີ້ໜ້າຕາເຮົາກະຊິປະມານນີ້ ນີ້ເນາະ ໜ້າຕາກະຊິປະມານນີ້ພີ່ນ້ອງ. ຢາກມືດຢາກຫຍັງພີ່ນ້ອງເອີຍ. ເຮົາກະເຮັດອົບແດ່ເນາະ ອົບແດ່ ປີ້ງແດ່ພີ່ນ້ອງ ຜູ້ທາງນັ້ນເນາະ. ບັນຍາກາດມືດໆຈັກໜ່ອຍພີ່ນ້ອງເອີຍ. ເຮັດແຕ່ເວັນຈົນຄ່ຳ ແຊບໆນຳກັນໂດຍພີ່ນ້ອງເອີຍ. ເອົາເນາະພີ່ນ້ອງເນາະ ຕອນນີ້ກໍມືດແລ້ວພີ່ນ້ອງເອີຍ. ບໍ່ເຫັນເລີຍພີ່ນ້ອງເອີຍ ມືດຄັກ. ແຊບໆນຳກັນພີ່ນ້ອງເນາະ. ມາທາງນີ້ ມັນຊິເຈີໄຟ ເຮີ້ຍ ຫົວໜ້າເພິ່ນນີ້ ແຊບໆ ແຊບໆ ພີ່ນ້ອງ. ຊິສົດກ່ອນເນາະ ບັດນີ້ເນາະ. ແຊບໆ ແຊບ. ກິນກັນຫຼາຍຄົນພີ່ນ້ອງ ມື້ນີ້ແຊບໆນຳກັນໂລດ. ດຽວບ້ານ ແຊບພີ່ນ້ອງ. ຕອນນີ້ກໍງຽບໃຜງຽບມັນເນາະ ຕອນນີ້ເນາະ ກາກິນຢູ່ນະ. ຊິກິນໄປເລື້ອຍໆກ່ອນພີ່ນ້ອງ. ໃຫ້ບຸນຄຳເວົ້າ ຈະບໍ່ເວົ້າຍາມກິນ. ໂອ້ ໄປເລື້ອຍ. ໂອ້ ຍາມກິນໄປຊິເວົ້າ. ຕັດພາບມາຕົວນີ້ ກ້ຽງແຊະພີ່ນ້ອງ ເລືອດແປງເນາະ. ຍັງແຕ່ອົບຫັ້ນແດ່ ປີ້ງແດ່ ແຊບໆ ພີ່ຫົວໜ້າເພິ່ນ ແຊບໆ ເໝືອນກັນພີ່ນ້ອງ. ແຊບໆ ດອກຂາວ ຕອນນັ້ນນ້ຳມັນຍັງຫຼາຍເນາະ ກະປິ ນີ້ນ້ຳມາ ນ້ຳໜ້ອຍດຽວ ນ້ຳພຽງແອວ. ແຊບ ແຊບ. ນີ້ອອກໄປບ້ານໂລດ. ໂອ້ຍ ໄປບ້ານເມຍວ່າຈົນ. ເດ້ ເພິ່ນມາຢູ່ພຸ້ນ. ໄປພີ່ນ້ອງ ຄລິບນີ້ກໍຊິມີສ່ຳນີ້ເນາະ. ເພື່ອຈະໄດ້ຝາກກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ຊ່ອງນ້ອຍໆຂອງພວກເຮົາແດ່ພີ່ນ້ອງເອີຍ ເພາະໄດ້ມີກຳລັງໃຈໃນການເຮັດຄລິບຕໍ່ໄປ. ເຮີ້ຍ ຄຳສຸດທ້າຍບັດນີ້ ກ່ອນຕັດຄລິບເນາະພີ່ນ້ອງ. ວ່ານ້ຳໜ້ອຍມັນຊິໄດ້. ຄັກໆໆໆ ພີ່ນ້ອງ. ດຽວມື້ອື່ນນັ້ນຊິພາພີ່ນ້ອງໄປບ້ານແຮອີກເນາະ. ຕອນນີ້ກຳລັງປຶກສາກັນ ທີມງານເຮົາ.